ອັນນີ້ຕົງນີ້ລອດເນາະ ລາກໄປເລີຍ ລາກໄປເລີຍ ຢ່າຕະແຄງ ລອດພະແທ່ນ ຖ້າຕະແຄງມັນຈະເຂັດຂັດຍອດ ແລ້ວມັນຈະຊົນ ໜູນດວງ ເສີມບາລະມີ. ສະບາຍດີ. ເປັນຈັ່ງໃດມາເຫັນວັດອະລຸນ? ໂອ້ ມີຄວາມສຸກ ຈິງໆ ແລ້ວ ສະໜຸກ ມາຈັກເທື່ອແລ້ວ? ຄັ້ງແລກ ຄັ້ງແລກໃນຊີວິດ. ແມ່ນ. ປ້າ ມາທຳງານຢູ່ປະເທດໄທນີ້ຈັກປີແລ້ວ? ໂອ້ຍ ຫຼາຍປີແລ້ວ ປະມານ 7-8 ປີລະ. ເພິ່ງຊິໄດ້ມາຄັ້ງແລກ ຊິໄດ້ມາຄັ້ງແລກນີ້. ໂອ້ຍ ເປັນຈັ່ງໃດຄວາມຮູ້ສຶກ? ໂອ້ຍ ຄວາມຮູ້ສຶກຕື່ນເຕັ້ນ ຕື່ນເຕັ້ນແຮງ ດີໃຈຫຼາຍ. ແມ່ນ ເຄີຍເຫັນແຕ່ຢູ່ ເຄີຍເຫັນແຕ່ ຢູ່ຕິກຕັອກ ຢູ່ຕິກຕັອກ ຢູ່ໃນເພຈ. ແມ່ນ ເຄີຍເຫັນແຕ່ຄົນອື່ນມາ. ແມ່ນເນາະ ມ່ວນ ແບບວ່າເຂົາເຈົ້າມາຖ່າຍຮູບງາມໆ ຄືວ່າ ຕອນໄປເຫັນຕົວຈິງແລ້ວກໍງາມ. ໂອ້ ເນາະ ຕົວຈິງກໍງາມ ຄືຢູ່ໃນກ້ອງເລີຍ. ແມ່ນ ຄືຢູ່ໃນທີວີ ຄືຢູ່ໃນໂທລະສັບເລີຍທຸກຄົນ. ຄົນກໍຫຼາຍເນາະ. ໂອ້ ຄົນຫຼາຍ ມີທັງ ຕ່າງຊາດກໍຫຼາຍ. ແມ່ນ ປະເທດໄທເພິ່ນກໍແບບບໍ່ໄດ້ຫ່ວງນະ ເພິ່ນບໍ່ໄດ້ຫ່ວງ ອັນເຊົ່າ ອຳນວຍຄວາມສະດວກທຸກຢ່າງ. ແມ່ນ ເຊົ່າຊຸດນີ້ກະ ທັງແຕ່ງເນາະ ແຕ່ງໜ້າກະ 350 ເນາະ. ຄັນມີແຕ່ງກະ 200 ແມ່ນບໍ່? 150 150 ບໍ່ ຄັນບໍ່ແຕ່ງໜ້ານະ. ແຕ່ງໜ້າ 150. ຄືເດ້ພີ່ນ້ອງ ມາເດີ FC ມາທ່ຽວວັດອະລຸນຄ່ະ ຄັ້ງທີສອງຂອງສາວຜູ້ໄທ. ຄັ້ງແລກໃນຊີວິດຂອງນ້າສາວ ແລ້ວກໍຂອງຫຼາຍໆຄົນເລີຍ. ອັນນີ້ຄືຄວາມໃຝ່ຝັນເນາະ ຄວາມໃຝ່ຝັນຂອງທຸກໆຜູ້ຄົນເນາະ ວັນໜຶ່ງກໍຢາກມາໃສ່ຊຸດໄທ ມາທ່ຽວວັດອະລຸນທີ່ສວຍງາມ ແລ້ວກໍໄດ້ມາດັ່ງທີ່ຫວັງເນາະພີ່ນ້ອງ. ຖ່າຍຮູບກໍມີແມ່ນຖ່າຍຮູບ ໄປຊອກເບິ່ງເຂົາແອັກທ່າ ຊິເຮັດນຳເຂົາກໍເຮັດບໍ່ເປັນ. ທັງມ່ວນທັງ ຕ່າງຊາດປະກາດຖ່າຍຮູບພີ່ນ້ອງ ຊື່ນຊອບຊື່ນຊົມວັດອະລຸນ ສວຍສົດງົດງາມ. ລ່າສຸດເນາະ ພາກັນຫາດ່ານທີ່ສັກກາລະບູຊາເນາະ ຄືຫາພົບ ຫາເຈີແລ້ວເນາະ ຢູ່ຂ້າງໜ້າໂບດນ້ອຍ ທາງທິດຕາເວັນອອກເນາະ. ໝ່ອງນີ້ຈະມາສັກກາລະບູຊາ. ຕອນນີ້ຄືເຂົ້າມາໃນໂບດເນາະ ບໍ່ເຄີຍເຂົ້າມາຈັກເທື່ອພີ່ນ້ອງ ຄັ້ງແລກໃນຊີວິດເຂົ້າມາໃນໂບດ. ມື້ນີ້ເປັນບຸນຫຼາຍເນາະ ໄດ້ເຂົ້າມາໃນໂບດ. ຄົນເຍອະເລີຍ. ຂໍໂທດນະຄະ ຂໍໂທດ. ອັນນີ້ຕົງນີ້ລອດເນາະ ລາກໄປເລີຍ ລາກໄປເລີຍ ຢ່າຕະແຄງ ລອດພະແທ່ນ ຖ້າຕະແຄງມັນຈະເຂັດຂັດຍອດ ແລ້ວມັນຈະຊົນ ໜູນດວງ ເສີມບາລະມີ. ຕົງນີ້ຄືລອດເສີມບາລະມີ ລອດເສີມບາລະມີ. ສາວຜູ້ໄທກະບໍ່ຄິດບໍ່ຝັນເລີຍພີ່ນ້ອງ ວ່າຢູ່ໃນໂບດນ້ອຍນີ້ມີພະແທ່ນໃຫ້ລອດເສີມດວງບາລະມີພີ່ນ້ອງ. ຜູ້ຄົນເພິ່ນກະມາລອດເສີມດວງບາລະມີຫຼາຍໆພີ່ນ້ອງ. ສາວຜູ້ໄທກະໄດ້ລອດສາມຄັ້ງເນາະພີ່ນ້ອງ. ສາທຸເດີ ເປັນບຸນຫຼາຍ. ຕອນນີ້ກໍມາຂໍພອນເນາະ ຂໍພອນທີ່ພະເຈົ້າ ຣ.5 ສົມເດັດພະເຈົ້າ ພະເຈົ້າຕາກສິນມະຫາລາດ ຂໍພອນ ຂໍເພິ່ງບາລະມີເນາະ ນຳພະເຈົ້າຕາກສິນມະຫາລາດເດ້ທຸກຄົນ. ສົມເດັດພະເຈົ້າຕາກສິນມະຫາລາດ ສາທຸ. ເປັນງານຫຍັງມື້ນີ້ນະ? ສອງເອື້ອຍນ້ອງນະ ເປັນຕາຮັກຕາແພງແທ້ໆ ພີ່ນ້ອງນະ ໜ້າຮັກຈັງເລີຍນະ. ອ້ວນຕຸປຸຢູ່ຄືອອລານີ້ ເຮັດໃຫ້ອອລາມາ. ໃສ່ຊຸດໄທເດ້ພຸ້ນນະ ຕະປຸຕະປິ ໜ້າຮັກຈັງເລີຍນະ ພໍດີເທົ່າກັບອອລາເລີຍນະ ເຈົ້າຍິງນ້ອຍ. ຮ້ອນ ຮ້ອນ. ร้อนมากเลยค่ะวันนี้ เดินมาไหว้พระ ໄຫວ້ພະ ໄຫວ້ຫຍັງທຸກຄົນນີ້ ຍັກບໍ ຮູບປັ້ນຍັກບໍ ເພິ່ນເອີ້ນຈັ່ງໃດເນາະ ຖ້າพูດผิดก็ขอโทษขออภัยด้วยนะคะ ມາກັບນ້າສາວ ວັດວາອາຮາມ ສວຍມາກເລີຍ. ພະປາງ ອອກໄປ ຖ້າຈະເດີນໃນນີ້ເດີນໄດ້ຮອບໆ ແຕ່ຂ້າງບົນນີ້ເຂົາໄມ່ໃຫ້ຂຶ້ນນະ ປະເດດ ກຳລັງຈະມີງານບວດ ກໍໜູອອກໄປທາງນີ້ນະ ອອກໄປເໝືອນເດີມ ຕຣົງເນີ້ຍ ຍ່າຍັກ ເຫັນໄໝຄະ ແລ້ວກໍເລາະທາງຖະໜົນເຂົ້າໄປ ພໍໄປເສັດປຸບ ມັນຈະມີທາງເຂົ້າຊ້າຍກໍມີ ຂວາກໍມີ ແລ້ວກໍມີພະຕັດສິນ ມີອະໄລຕົງນັ້ນທີ່ໄປຮອບຕົງພະແທ່ນ ໄຫວ້ແລ້ວ ໄຫວ້ແລ້ວ ແລ້ວນີ້ໄມ່ເຂົ້າໄປນີ້ ອັນພະປາງອະ ຍັກແຕ່ພະປາງ ແລ້ວທຳໄມໄມ່ເຂົ້າໄປ ມັນກໍຢູ່ຕົງທີ່ຄຸນໄຫວ້ນັ້ນແຫຼະ ເອົາເຫາະ ຖ້າຄຸນໄຫວ້ ຄຸນກໍເດີນໄປກໍພະປາງແລ້ວ ຄຸນຍ້ອນມາຕົງນີ້ທຳອະໄລ ໄມ່ຮູ້ໄງ ໄມ່ ບອກໃຫ້ຟັງຢູ່ ອັນນີ້ ຖ່າຍກໍຖ່າຍ ຄ່ະ ຄ່ະ ແລ້ວຈາກຕົງນີ້ນະ ມັນກົວຮ້ອນ ໜູກໍໄປຖ່າຍນີ້ ກ່ອນ ແນວພະຢ່າງນີ້ ເຫັນໄໝຄະ ຈ້າ ແນວພະນີ້ຕົງເນີ້ຍ ມັນໄມ່ໄດ້ມີອະໄລ ໜູກໍຖ່າຍຮູບຈາກຕົງນີ້ມາ ກໍທະລຸມາໄປເລີຍ ບອກກັອບປີ້ເຂົາຊິ ອັນນີ້ເນີ້ຍ ຄ່ະ ຂອບຄຸນຍາຍຄົນໄທເນາະ ເພິ່ນຢູ່ໃນພື້ນທີ່ນີ້ ເພິ່ນກໍໃຫ້ຄຳແນະນຳທີ່ດີເລີຍຈ້ະ ແບບໄມ່ຮູ້ອະໄລກໍຖາມຍາຍ. ວັນນີ້ມີງານບວດດ້ວຍຈ້າ ງານບວດຂອງຫຼານຊາຍຂອງຍາຍເຂົາເອງ. ມາຈາກທີ່ໄຫນກັນ? ຢູ່ແຖວພະລາມ 7 ຄ່ະ ຂອບຄຸນຄ່ະ. ຄົນຈະເປັນໝື່ນເປັນແສນເປັນພັນເປັນລ້ານກໍແບບຮັກສາຄວາມສະອາດເນາະ ຄວາມສະອາດໄດ້ ນີ້ຄືແບບຈິດສຳນຶກຂອງຄົນໄທເນາະ ຈິດສຳນຶກຂອງຄົນໄທ ກິນແລ້ວແບບໄມ່ຖິ້ມຂວ້າງ ຖິ້ມໃສ່ຂະຫຍະ ເພິ່ນກໍມີຖັງຂະຫຍະໃຫ້ຢູ່ແລ້ວເນາະ ເນາະ. ສຳລັບຄລິບນີ້ເນາະ ສາວຜູ້ໄທກໍຊິຂໍຈົບໄວ້ພຽງເທົ່ານີ້ເດີ FC ເດີເນາະ. ມື້ນີ້ກໍຄືອີ່ມບຸນອີ່ມໃຈເນາະ ໄດ້ມາທາງທຳບຸນ ໄດ້ມາໃສ່ທາງຊຸດໄທ ກໍໄດ້ມາກາບໄຫວ້ພະປາງ ພະພຸດທະຮູບ ພະເຈົ້າຕາກສິນເນາະ ຫຼາຍຄົນກະອີ່ມອົກອີ່ມໃຈເນາະ ຄັ້ງແລກໃນຊີວິດນີ້ ນ້າສາວນີ້ ຊິໄດ້ເມືອແລ້ວເນາະ ນ້າສາວ ບາດນີ້ ເມືອແລ້ວ ຊິໄດ້ກັບແລ້ວເດີ ໄດ້ກັບແລ້ວ. ຝາກ FC ກົດໄລກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ສາວຜູ້ໄທ ແລະກະນ້າສາວເດີ. ຫຼາຍຄົນກໍເມືອກ່ອນແລ້ວ ຍັງເຫຼືອແຕ່ສອງຄົນບາດນີ້ ເຫຼືອແຕ່ສອງຄົນ ຫ້າຫຼານພີ່ນ້ອງ ຄົນຫຼາຍຫຼາຍມື້ນີ້ເນາະ ທີ່ວັດອະລຸນ ແລະທີ່ສຳຄັນຄືສະອາດເນາະ ສະອາດງາມຕາແຮງເນາະ. ອັນນີ້ຄືປະເທດໄທຈ້າ ສະອາດ ຄົນຈະເຍອະແຍະເທົ່າໃດ ເປັນໝື່ນເປັນພັນກໍຍັງສະອາດເໝືອນເດີມ. ເສດກະດົງກະດາດ ເສດແບບພລາສຕິກ ຂວດນົງຂວດນ້ຳເນາະ ໄມ່ມີ ສະອາດ. ບາຍບາຍ ແລ້ວພົບກັນຄລິບໜ້າຄ່ະ. ຂອບຄຸນຄ່ະ ໂຊກດີມີໄຊທຸກໆທ່ານ.